ଆଜି ବଜଲପୁରରେ ପ୍ରୋଗ୍ରାମ ଥିଲା, ତ ଆଜି ପୁରା କ୍ୟାନସଲ୍ ହେ, କାହିଁକି ନା ବର୍ଷା ପାଗ ଅଛେ, ତ ଆମେ ପ୍ରୋଗ୍ରାମ କ୍ୟାନସଲ୍ କଲୁ। ତ ଷ୍ଟେଜ୍ ଫେଜ୍ ଅଧା ଗଡ଼ା ସରା ଥିଲା ନା, ଆଉ ପୁରା କ୍ୟାନସଲ୍ ହେଇଗଲା। ତ ସେମାନେ ଚାହିଁଥିଲେ ହେଇଥିତା, କିନ୍ତୁ ସେମାନେ କମିଟି ବାଲେ ବନ୍ଦ କରିଦେଲେ, କାହିଁକି ନା ବର୍ଷା ହେବ ବୋଲି କହିଲେ, ସେଥିପାଇଁ ବନ୍ଦ। ଯିଏ ବି ଆସବାକେ ଚେଷ୍ଟା କରୁଛନ୍, ନାଇଁ ଆସନ୍ ନା ପ୍ଲିଜ୍। ତ ଆଜି ଆମର ବଜଲପୁରରେ ହେବାର ଥିଲା ପ୍ରୋଗ୍ରାମ, ବନ୍ଦ ହେଇଗଲା। ଆର ଭାଇ, ତମେ କେନ୍ ଥିଲ? ମୁଇଁ ଗାଡ଼ି ଭିତରେ ଶୋଇ ଦେଇଥିଲି। କାଁ ଶୋଇଥିଲ? କାଁ କରବ ତା, ବର୍ଷା ତ ହଉଥିଲା, ହେଥିଲାଗି ଶୋଇ ଦେଇଥିଲି। ତ ପାଗ ତ ଡାଉଟ୍ ହେ ନାଇଁ କି? ପୁରା ଡାଉଟ୍ ହେ। ଲଘୁଚାପ ଅଛେ। ଲଘୁଚାପ ଅଛେ। ହଁ, କେନ୍ତା? ଘରକୁ ଭାଗମା ନା କାଁ? ଆଜ୍ ଘରକେ ପଲେଇମା ନା କାଁ, ଆଜ୍ ପ୍ରୋଗ୍ରାମ ତ କ୍ୟାନସଲ୍। ବର୍ଷା ହଉଛେ। ଯେହେତୁ ବର୍ଷା 4:30ରୁ କଣ୍ଟିନ୍ୟୁ 5:30 ଯାଏଁ ହେଇଥିଲା ଇନେ। ଆର୍ ଯେତ୍କି ବେଲକେ ଷ୍ଟେଜ୍ ଗାଡ଼ବାର୍ ଲାଗି ଆରମ୍ଭ ହେଇଥିଲା, ଷ୍ଟେଜ୍ ଗାଡ଼ା ବି ଚାଲୁଥିଲା ନା, ଫିର୍ ବର୍ଷା ପଡ଼ବା ଯୋଗୁଁ କମିଟି ବାଲେ କ୍ୟାନସଲ୍ କରୁଛନ୍। କ୍ୟାନସଲ୍ କରବା ସତ୍ତ୍ୱେ ଲଦମୁ ପଲାମୁ, ଆର୍ କାଁ କରିବୁ? ସବୁ ସରିଥିଲା ନା, ଆଉ କାଲକେ ଆମର ତ ଅଛେ ତରାପୁର, କାଣା? ଜାମପଡ଼ା। ଜାମପଡ଼ା। ଜାମପଡ଼ା ଅଛେ। ତ ଯିମା ଆମେ ଏବେ ରିସେଣ୍ଟଲି ଆମେ ଲଦା ଲଦି କର୍ମା ଭାଗମା ନା। ତ ଏବେ ଜାମପଡ଼ା ପଲାମୁ କି? ନାଇଁ। ଘରେ ରହିଲେ। ଘରକେ ଯିମୁ। ଘରେ ଶୁଆଶୁଇ କରମୁ। ଆର୍ ସକାଳ ପୁଆକେ ଉଠି କରି ଯିମୁ, 4 ବଜା ବେଲକେ। ଜାମପଡ଼ା, ପାଖର ଗାଁ, ଅସୁବିଧା ନାଇଁ ନା। 4 ବଜେ ଆରାମସେ ଫୁରସତ ନେ ଖାଇ କରି ଯମୁନା ବାହାନଲେ ହାଜର। ଆର୍ 4 ବଜେ ହାଜର ହେମୁ ଜାମପଡ଼ା। ବାଇକ୍ ଅଛି ତମର? ଯେତ୍କି ଯମୁନା ବାହାଲର ଫ୍ରେଣ୍ଡ ଅଛନ୍, ଯେତ୍କି ବି ଯମୁନା ବାହାଲର କଳାକାର ମାନକେ ଭଲ ପାଇବା ଦେସନ୍, ଆସନ୍, ସେନେ ଦେଖମା, ପୁଣି ମସ୍ତି କର୍ମା, ପୁଣି ମଜା କର୍ମା, ଜାମପଡ଼ା ଯାତ୍ରା ପଡ଼ିଆରେ, ଆଉ ଗଣେଶ ପୂଜାକେ ସାଫଲ୍ୟ ମଣ୍ଡିତ କର୍ମା। Bye bye.